ได้มิงลาบ้ารีเซ็ตโปรเจกต์การนี้เป็นเลยวิดีโอจุดสบายได้เซ็ตเนี่ยมาพลาทุนี่ลีทุบยาดมาบ้านเนาะมาพลาทุบด้วยส่วนยิ่งสี่เดียร์เราเดียร์ไม่กอดตัวแม่ไปลีกูตรงนั้นเลยตัวปลายใช้กับฟอร์ปลายบ้านเนาะไฟปลายในยาเลยไอปลายในยาไอยาเลยบ้านเนาะพาร์ทสิบไปพี่ฟอร์ปลายฟอร์ปลายไฟปลายไอปลายส่วนยิ่งทุลุยาบ้านเนาะอาศัยการจ่าโดอาศัยการจ่าโดจะ555 M N N เนทูรุยาเลย6 M N N เนทูรุยาไปเนาะอาศัยการจ่าเนทูบ้าพี่ว่ากจิกลิลูบ้าไหมแล้วก็คู่กับชิคันตมาลีเลยไลทูยาเลยเอาโนริเซชิคันนิซาบิโอเนาะติชาลีทูบยาปิดออกไปไหมอาศัยอุดอริเซ555ไปตรงไลน์ไหมเนาะบ้าเลยสุชิยา4 blind สุดรอ6 M N N จีนี่มาสุดรูปย่อริเซเนจิจิกลิลูเช่นเนาะ555 mm ตรงไหนบ้างเนาะอาจจะยังใจรู้สีเท่าปีดอสีไก่ไม่บ้างเนาะสีไก่ไม่ส่วนยังดีเทคกันเลยที่ต้องมีอยู่ไรบ้างเนาะชิวปีต่อไปเดี๋ยวเราแต่งจารีบอกอุตยิตเองมาเนาะที่ต้องมีรีบไปละปีเราอยู่บอกอุตยิตไปไรบ้างแต่ปีดอปีส่วนยังดีเอ็กควินเลยบ้างเนาะดีเอ็กจูเลยดีเอ็กเลยก็เท่าไรไหมเนาะเท่าปีดอปีส่วนยังเอ็กเลยดีเด็ดเท่าปีอ๋อเราอยู่เลยอยู่บ้างเนาะคือวิธีการใช้รู้เชนบ่เนาะเชนดูแลคอเลยเชนอ่ะอังกฤษดูเชนบ่เนาะอังกฤษดูเชนมีมาลัวพุ่มมีบ่เนาะพุ่มมีอยู่เป็นนักการทุ่มเลยสุดยอดดูมิวเลยอยู่ไปแบบนั้นเนาะแต่ตะขาดูมิวเลยอยู่แม่บีอะกาวนี่ดูมิวเลยแล้วมันเนาะนักขาพุ่มมีอยู่นั่นแสดงว่าคนจะยังทุบไปแบบนั้นเต้นเนี่ยต่อหลังนะชาวคนนี้7 9 10 11 12 22 29ခါချက်ပြပါမယ်နော်ဒီရက်ဟာတော့မာပလာပုံမှန်ဆိုင်ပေါ့နော်ပုံမှန်ဆိုင်လေးအတိုင်းပဲဆက်ထိုးပြပါပါမယ်နော်ကဲလို့ကိုကမာပလာကိုဒီထက်နည်းနည်းရှိရှိလေးထိုးရှင်းနေဆိုရင်ဖွ့မီကိုပို့ပြီးတော့ထိုးပြီးပေါ့နော်ဖွ့မီပို့ထိုးပြီးလို့ရပါတယ်အခုကတော့ဖွ့မီ29ခါပဲချက်ထားပါနော်ကဲအဲ့ဆိုရင်ကျတော့ဖွ့မီဒီရက်ဒါပထမအဆင့်ပြီးသွားပြီပေါ့နော် round 1 round 1ကျလို့ရှိရင်ဒီလိုဒီမှာ3ခုပေါ့နော်ဒီမှာ10နှစ်ပေါ့နော်တိုင်ရှိ sorry ဖွ့မီ2ခုကြော်မယ်နော်တခါ2ခုကြော်မယ်ကြော်ပြီးသွားပြီဆိုရင်ကဲအဲဆိုရင်10နှစ်2ပေါက်ကိုကြော်ပြီးရောဒီရက်3ပေါက်မြောက်မှာဒီရက်3ပေါက်မြောက်မှာတိုင်ရှိလေးစထုံးမယ်နော်ဒီပေါ်တရစ်တင်လိုက်မယ်ကျိုးလေးကိုတရစ်တင်မယ်တင်ပြီးသွားရင်ဒီပေါက်လေးထဲမှာကျိုးတို့ယူမယ်ယူပြီးသွားရင်ဒီရက်နှစ်ကျိုးလွတ်မယ်ပြီးရင်နောက်နှစ်ကျိုးလွတ်ပါမယ်နော်ပြီးရင်တိုင်ရှည်လေးထိုးပြီးသွားရင်တိုင်တူလေးပါထိုးမယ်ဒီရှေ့မှာကျတော့တိုင်တူလေးထိုးပါမယ်နော်တိုင်တူလေးထိုးဖို့အတွက်ဆိုရင်ဒီအောင်မတင်ရဘူးနော်ဒီပေါက်မတင်ဘူးမတင်မယ်နဲ့ဒီမှာပဲနော်ဒီရှေ့ပေါက်မှာလိုမျိုးလေးထိုးမယ်ထိုးပြီးတော့ရင်ဒါလေးကိုယူမယ်ယူပြီးတော့ရင်နှစ်ကျိုးလွတ်ပါမယ်နော်တိုင်ရှိတကားတိုင်တို့တကားပြီးရင်တိုင်ရှိတကားတိုင်တို့တကားနဲ့ပေါ့နော်ဒီကျိုးအဆုံးဒီထိုးပြီးသွားပါမယ်အဲဆိုရင်တိုင်တို့ပြီးတော့တိုင်ရှိပေါ့နော်တိုင်ရှိဒီပေါက်လေးထဲမှာတိုင်ရှိလေးထိုးပါမယ်နှစ်ကျိုးလွတ်မယ်နောက်နှစ်ကျိုးလွတ်ပါမယ်ပြီးရင်ဒီပေါက်ထဲမှာတိုင်တို့လေးထိုးပါမယ်နော်ပြီးရင်တိုင်ရှည်လေးပြန်ထိုးပါမယ်တိုင်ရှည်တွက်ဒီပေါက်လေးထဲမှာထည့်မယ်နှစ်ကြိုးလွတ်မယ်နောက်နှစ်ကြိုးလွတ်ပါမယ်ပြီးရင်ဒီရှေ့ပေါက်မှာတိုင်တို့ပေါ့နော်တိုင်တို့ဆိုတော့ဒီနှစ်ကြိုးလွတ်မယ်ပြီးရင်တိုင်ရှည်ထိုးပါမယ်ရှေ့ပေါက်မှာနှစ်ကြိုးလွတ်မယ်နောက်နှစ်ကြိုးလွတ်မယ်ပြီးရင်ဒီပေါက်လေးထဲမှာတိုင်တို့လေးထိုးပါမယ်ကဲအဲ့လိုမျိုးလေးပေါ့နော်တိုင်ရှိတခါတိုင်တို့တခါနဲ့ဒီရဲ့အဆုံးသားလေးဒီထိုးလာပေးပါမယ်နော်အဆုံးရောက်ရင်ပြန်တွေ့မယ်ဒီမှာဒီရဲ့နောက်ဆုံးပေါက်လေးနာမှာပြီးစရာတော့တိုင်ရှိလေးနဲ့ပေါ့နော်တိုင်ရှိလေးနဲ့အဆုံးတက်ပါရဲ့နော်ကဲပြီးတော့ပြီဆိုလို့ရှိရင်ဒီပေါ်ပေါ့နော်ဖွ့မီတခါတက်ပါမယ်တကယ်လို့ဒီအောက်မှာတိုင်တူနဲ့အဆုံးတက်တယ်ဆိုလို့ရှိရင်ဖွ့မီနှစ်ခါတက်ရမယ်ဒီမှာရီဇာတိုင်ရှိနဲ့အဆုံးတက်တဲ့အတွက်ကြောင့်မို့ဖွ့မီတခါပဲတက်ပါရဲ့နော်ဖွ့မီတခါတက်တယ်ပြီးရင်ဒီဘက်ကိုလဲ
บักกูตะคับเลยบีตัวบีสุดเลยเช่นดีเอสซ่าเช่นเปล่าดีเทบ้างเนาะดีเอสซ่าเช่นเปล่าดีเทมาตันตุลีตะคุทูบีบ้างไหมเนาะนี่มาตันตุลีตะคุทูบีไหมพี่ยังดีมาบ่เนาะถ้ายังน้องว่าถ้าตันตุทูได้เปล่าพอตันตุทูได้เปล่ามาส่วนยังตันชีดีทูบีอ่ะบ้างไหมจะไปคลอเช่บ่เนาะตันชีดีทูบีไหมพี่ยังดีชีบ้างมั้งเนาะตันตุลีทูบีไหมพี่ยังตันชีทูบีบ้างไหมเนาะรู้มีบ่เนาะถ้ามาเส้นตันตุทูได้นะส่วนยังดูที่เส้นตันชีทูไหมเนาะดีมาน่ะดีมาตันชีดูได้ซื้อว่าจะรู้ตันดูดีถูกไหมบ่เนาะตันดูตันชีตันดูตันชีบ่เนาะตันดูตันชีดีเนี่ยตัวบาร์เลยดีเป้ามาจะรู้ตันชีดีบ่เนาะตันชีดีดีชีเป้ามาตันดูบ่เนาะอะไรมีอะไรบ่เนาะดีมีอะไรอยากบ้างไหมเนาะอะไรมีอะไรแบบตันชีตันดูตันชีตันดูดีเนี่ยปั๊บเลยโอ้ทุบไปด้วยอยากบ้างไหมเนาะวิจารณ์ว่าส่งยาลูกชิ้นเปลี่ยนด้วยบ้างไหมเนาะအဲဒီလိုဒီမှာအဆုံးနာရောက်လာပြီပေါ့နော်အဆုံးနာရောက်လာပြီဆိုတော့ဒီဘက်ပေါ့နော်ဒီနာလီမမှာဆိုလို့တခြားလာပြောနောက်မှဆိုလို့ရှင်ဒီလိုကျဲသွားလိုက်ကျုံသွားလိုက်ကျဲသွားလိုက်ကျင်းသွားလိုက်အဲ့လိုမျိုးဖြစ်သွားမှာဆိုလို့ပါနော်ကဲအဲ့ဆိုရင်ဒီမှာတိုင်းရှင်းနဲ့ဒူတာဆိုဒီမှာတိုင်းရှင်းပြီးတော့ရင်ဆက်လို့တိုင်းတူလေးပေါ့နော်ဒီပောက်လေးထဲမှာတိုင်းတူလေးထုံးမယ်ကဲဒီမှာတော့နောက်ဆုံးပောက်မရောက်တဲ့တတိယမှာအဆုံးမမြောက်တဲ့ပေါက်လေဆိုရင်ဒီမှာဖွင့်ပြီးတက်ထားတဲ့ပေါက်လေးပေါ့နော်အဲပေါက်လေးထဲမှာဇေရိုထပ်ပြီးတော့ထိုးပါပါမယ်နော်အဲပေါက်လေးထဲမှာတိုင်တူနဲ့ဆုံးသွားဆိုဇေရိုတိုင်ရှိလေးထိုးပေးရမယ်ဒီဒီရဲ့ပေါက်လေးထဲမှာပေါ့နော်ဒီဘက်ကလေးမှာဒီလိုမျိုးလေးပဲယူပေးလိုက်တော့မယ်နော်နော်နော်တိုင်ရှိလေးထိုးတယ်ကဲရတိုင်အဲ့ဒါလို့ရှင်နောက်တစ်ဆင့်တက်မယ်နောက်တစ်ဆင့်တက်ပြီးကျရဒီမှာတိုင်ရှင်နဲ့အဆုံးတက်တာဆိုတော့เนาะတိုင်ရှင်နဲ့အဆုံးတက်တာဆိုတော့ဒီရှေ့ပေါက်မှာတိုင်ရှင်နဲ့အဆုံးတိုင်ရှင်ပြီးတော့ပြီးကျတော့ဖွင့်မိတစ်ခါတက်တယ်เนาะဖွင့်မိတစ်ခါတက်မယ်ဖွင့်မိတစ်ခါတက်ပြီးတော့ပြီးဆိုရင်တိုင်ရှင်နဲ့အဆုံးတက်တာတော့ပြီးကျတော့ဒီပေါက်လေးထဲမှာတိုင်တူလေးထိုးပါမယ်เนาะเนาะဒီပေါက်လေးထဲမှာတိုင်တူလေးထိုးမယ်ပြီးရင်ဒီရှေ့ပေါက်မှာတိုင်ရှင်ထိုးပါမယ်เนาะအလိုတိုင်တို့တိုင်ရှိတိုင်တို့တိုင်ရှိဒီနဲ့ပပလေးဥထုတ်ပြီးတော့မှာနော်ပြီးရင်ဒီရှိပေါက်မှာတိုင်တို့လေးထုံးမယ်နော်ဒီရှိပေါက်မှာတိုင်ရှိလေးထုတ်ပါမယ်တိုင်ရှိလေးထုံးမယ်ဒီရှိပေါက်မှာတိုင်တို့လေးထုတ်ပါမယ်အဲ့လိုမျိုးလေးပဲဗောနော်တိုင်တို့တိုင်ရှိနဲ့အဆုံးရောက်လို့ရှင်ပြန်တွေ့ပါမယ်ကဲအဲ့ဆိုရင်ဇာတို့ဒီအဆောင်တက်မှာတိုင်ရှည်လေးနဲ့အဆောင်တက်မယ်နော်တိုင်ရှည်လေးနဲ့အဆောင်တက်ပါတယ်အဆောင်တက်ပြီးတော့ရင်ဖွင့်မိတကာချစ်တယ်ချစ်ပြီးတော့ရင်ဒီဘက်ကလေးကိုလှည့်မယ်လှည့်ပြီးတော့ရင်ဒီပေါက်လေးထဲမှာတိုင်တူလေးထိုးပါမယ်နော်ပြီးရင်ဒီရှေ့ပေါက်မှာတိုင်ရှည်လေးထိုးပါမယ်အဲ့လိုမျိုးတိုင်တူတိုင်ရှည်လေးနဲ့ပဲထိုးပြီးတော့ပါမယ်နော်အဲ့အလားမျိုးပေါ့နော်အဲ့လိုမျိုးလေးပဲစတိုက်ထူလာပြပါမယ်နော်ကိုလိုရှင်တဲ့အရှိပေါ့နော်ကိုလိုရှင်တဲ့အရှိရောက်တဲ့ဒီထူလာပေးမယ်ပုံမှန်ဆိုလို့ရှင်ရင်ဘယ်မျိုးပေါ့နော်အရှိက5ပီအဲ့အဲ့လိုမျိုး5ပီ2ပီကိုပုံမှန်ဆိုလို့ရှင်ရင်အရှိက4ပီခွဲ5ပီလောက်ပေါ့နော်အားပြီးလောက်ဒီထိုးပေးကြတယ်ကိုလိုရှင်တဲ့အရှိရောက်တဲ့ဒီထိုးလာပေးပါနော်အဲ့လိုမျိုးအရှိအမကန့်တတ်တာပါအောင်နော်ကဲအဲ့ဆိုရင်ကျတော့အဲ့အဲ့အရှိရောက်တဲ့အခါအကြမ်းမှပြန်တွေ့မယ်နော်ကဲမာရီဆယ်ဘယ်နှလမဒီထိုးလိုက်လဲဆိုငါးလမလောက်တော့ရှိမှထင်တယ်နော်ငါးလမလောက်တော့ရှိတယ်ဆိုတိုင်းလာအောင်မာထိုးလာတာ53လမလောက်ထိပါနော်53 oh sorry ဟုတ်တယ်53လမလောက်ဒီထိုးလိုက်တယ်5ปีแล้วปะเนาะขั้นมันชิ5ปีแล้วโทรไล่ไปพี่รอเดี๋ยวดีอ่ะอมีดิตัดไปมั้ยเนาะเอ๊ะอมีดิเผาะพอตัวกูเจ๊ะ5ซมเนี่ยอยู่ไล่ได้40ซมแล้วอยู่พี่รอเผาะไล่ไปได้เนาะมา40ละมาแล้วที่ซอรี่40ซมแล้วที่อยู่ไล่ไปได้มาเนาะ40ซมแล้วที่อยู่ได้
ละมาอันนี้นะสุรชินสังหารละมาคอยเราชิบาเลยพี่อ๋อกะจีดีเนี่ยเพียไรบ้างไหมเพียบีดาบีโซยังดีลมโยจูรีบ้างเนาะดีลมโยจูรีเป็นนะจูราเพียมาเลยสุรอลีจูราบ้างเนาะลีจูราก็เพียไรบ้างนะจูตองจูมาเอาแต่เดจูสุบังลีจูบ้างเนาะดีจูเพียบีดออมีมาตับอ่ะแม่อสมาอมีเลตับพอตัวกูดีนกูอเลจ้าจ้าดีนุ่มยูดีอยู่ไรบ้างไหมเนาะอยู่พี่ตัวพี่ส่วนยังอยู่พี่ตัวพี่ส่วนยังดีนาดีบ่เนาะดีเอทให้สองเปล่าดีเนาะดีมาตายดูดีดูได้เลยดีเอเปล่ากันดีบ่เนาะดีเอเปล่ากันดีเดี๋ยวมาจะรู้ดีอะไรอุ่นนุ่มยูดีอยู่ไรไหมแต่ไรแม่แต่บิดาเย็นดีมาวันนู้ดีเลี้ยเป่าแถวกูทำยูนิจุไรบ้างมั้งเนาะอ๋อส่วนเย็นดีมาเดจูยาบ้างแม่น้าแต่ตัวดีดมีวันนู้ดีมันนักขู่ชามันเนาะเนาะสตินนักขู่ชามันชาบิดาบิส่วนเย็นดีเอ็นนักขู่เป่ามันเนาะต้องมาหยาบมาต้องมาหยาบมาน้าแต่เดจูทัดทับบ้างแม่มาตะปอกนะปอกจ่อเนาะนกขู่จ่อได้จ่อพอดีอ่ะตะปอกเดิมมาบ่เนาะเดี๋ยวตายดูนี่ดูละได้ปอกนี่นามาเอาแต่จูตัดเด้เอาမျိုးนี้บ่เนาะนะปอกจ่อนาลีมาตายดูดีแห่หาลีตัดไปบ่เนาะดีแห่อแม่ลีนี่ตัดไปบ่นี่มามาจ่อมาตะคู่จ่อมานกขู่จ่อมาตองคู่บ่เนาะตองคู่นาลีมาမျိုးนี้ตับอีบาเมอีกอกว่าใส่ๆได้ดูชนะဆိုရင်တစ်ခုလောက်ပဲကြောပေါ့เนาะဒီလောက်ဆိုရင်အဆင်ပြေတဲ့အတွက်ဒီလောက်ပဲတက်ပါမယ်ဘယ်ဒီတက်လာမလဲဆိုတော့ဒီအဆုံးဒီတက်လာပြပါမယ်เนาะအဲမာထိုးလို့ပြီးသွားပါရင်เนาะကိုလိုချင်တဲ့အချိန်ထိုးလို့ရပါရင်เนาะရှိရှိလေးကြိုက်တဲ့လူက6လမလောက်ဒီ oh sorry 6ပေလောက်ဒီထိုးပြပါเนาะเออถ้าส่วนยังน้ําไม่ได้ล่ะရှင်วิชัยเยอกมาเปียๆปิ๊บๆไปมาเปียๆลามิ้นรู้อยากบาเลยอารมณ์มันน้อมมาด้วยมั้ยบ๊ายบาย